ເຊີໄພຣສ໌ ມື້ນີ້ຄູໂອມີເລື່ອງ ມີຂ່າວດີເນາະ ເລື່ອງທີ່ດີຈະມາເຊີໄພຣສ໌ຟ້າໃສ. ເຮົາໄດ້ງົບໄປທ່ຽວຝັ່ງໄທ ໄປກິນ KFC ຟ້າໃສດີໃຈບໍ່? ຕື່ນເຕັ້ນ. ຕື່ນເຕັ້ນ ດີໃຈບໍ່ລູກ? ດີໃຈ. ຕື່ນເຕັ້ນ ດີໃຈເນາະ. ກາບສະບາຍດີ. ສະບາຍດີ. ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງໝົດຄູ່ສູ່ຄົນເນາະ. ມາພົບພໍ້ກັບຄູອໍລະດາເຊັ່ນເກົ່າເຊັ່ນເຄີຍເນາະທຸກຄົນ. ມື້ນີ້ມາກັບຟ້າໃສ ນ້ອງຟ້າໃສເນາະ. ສະບາຍດີອີກເທື່ອໜຶ່ງລູກ. ສະບາຍດີ. ນ້ອງຊື່ຫຍັງ? ນ້ອງຊື່ຟ້າໃສ. ນ້ອງຊື່ຟ້າໃສເດີເນາະ. ນີ້ຟ້າໃສ ອາຈານຍັງບໍ່ໄດ້ບອກນ້ອງເນາະ. ອາຈານມີເຊີໄພຣສ໌ ງົບຜູ້ໃຫຍ່ໃຈບຸນເພິ່ນຢູ່ທາງຝັ່ງໄທ ເພິ່ນມີງົບໃຫ້ນ້ອງກັບລິງລິງ. ດຽວເຮົາຈະໂທຫາລິງລິງ ເຮົາຈະເຊີໄພຣສ໌ລິງລິງ ເບິ່ງລິງລິງຈະວ່າແນວໃດ ລາວກໍຊິໄປນຳເຮົາບໍ່? ຖ້າອາຈານຈະຊວນນ້ອງໄປປະເທດໄທ ນ້ອງຈະໄປບໍ່? ໄປ. ໄປ. ຢາກໄປແມ່ນນະ? ແມ່ນ. ແມ່ນ. ດີໃຈແມ່ນບໍ່? ດີໃຈບໍ່? ດີໃຈ. ດີໃຈເນາະ. ແລ້ວທຸກຄົນ ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນທັງໝົດໃຫ້ຄູອໍແດ່ເນາະ ເພື່ອຈະບໍ່ພາດຄລິບຕໍ່ໄປເນາະ. ເບິ່ງຢູ່ໃສ ຈັງຫວັດໃດ ຢ່າລືມຄອມເມັນບອກຄູອໍແດ່ເນາະ. ຄູອໍອ່ານທຸກຄອມເມັນເນາະ ແຕ່ວ່າຖ້າຄອມເມັນໃດທີ່ຄູອໍບໍ່ທັນຕອບ ຄູອໍຂໍໂທດຂໍອະໄພນຳເນາະ. ຄລິບນີ້ເນາະ ກໍຈະພາທຸກຄົນລອງມາລຸ້ນ ລອງໂທຫາລິງລິງເບິ່ງວ່າຢູ່ບ້ານສັນຍານຈະມີບໍ່ເນາະ. ແລ້ວກະຄູອໍກໍມາບອກນ້ອງຟ້າໃສເນາະ ໃຫ້ຮູ້ຕົວວ່າເຮົາຊິໄປກິນ KFC. ນ້ອງເຄີຍກິນບໍ່ KFC? ບໍ່ເຄີຍ. ຮູ້ບໍ່ວ່າມັນແມ່ນຫຍັງ? ບໍ່ຮູ້. ບໍ່ຮູ້ວ່າ KFC ແມ່ນຫຍັງ? ນ້ອງບໍ່ຮູ້ຕິ? ຮູ້. ບໍ່ຮູ້. ແມ່ນ. KFC ແມ່ນຫຍັງບໍ່ຮູ້ເນາະ. ດຽວກໍຕ້ອງລຸ້ນໄປອີກເທື່ອໜຶ່ງເນາະ ສຳລັບຟ້າໃສກັບລິງລິງ. ດຽວເຮົາຈະໂທຖາມລິງລິງເບິ່ງເນາະ ວ່າລິງລິງຮູ້ວ່າ KFC ແມ່ນຫຍັງເນາະ. ຟ້າໃສ ສຳລັບຟ້າໃສບໍ່ຮູ້ວ່າ KFC ແມ່ນຫຍັງ ແຕ່ວ່າດີໃຈແລ້ວວ່າຊິໄດ້ໄປຝັ່ງໄທເນາະ. ດຽວເຮົາຈະລອງໂທຫາລິງລິງເບິ່ງວ່າລິງລິງຈະເຊັງມື້ໃດ ແລ້ວກໍເຮົາຈະເຊີໄພຣສ໌ລິງລິງເບິ່ງ ລິງລິງກໍຊິດີໃຈບໍ່ ທີ່ຈະໄດ້ໄປຝັ່ງໄທ. ອັນ ຄືຜູ້ໃຫຍ່ໃຈບຸນເພິ່ນໃຫ້ງົບລິງລິງກັບຟ້າໃສໄປທ່ຽວເມືອງໄທ ແລ້ວກໍໄປກິນ KFC ແລ້ວກໍອາຈານຊິພາໄປ ໃຫ້ອາຈານພາໄປ. ຖ້າໃຫ້ໄປສອງຄົນໄດ້ບໍ່? ໄດ້. ໄດ້ອະ. ອາຈານບໍ່ໄປນຳໄດ໋ ໄປໄດ້ບໍ່? ບໍ່ໄດ້. ບໍ່ໄດ້ເນາະ ອາຈານຕ້ອງພາໄປເນາະ ເພາະວ່າພວກນ້ອງເຮັດຫວັດເຮັດໄວບໍ່ໄດ້ ບໍ່ຊ່າງ ຖ້າໄປສອງຄົນນີ້ບໍ່ໄດ້ແຫຼະ ເດັກນ້ອຍເຂົາບໍ່ໃຫ້ໄປ ຕ້ອງພາໄປເນາະ. ທຣິບນີ້ຈະມີສອງຄົນເນາະ ລິງລິງກັບນ້ອງຟ້າໃສ ພວກເຮົາຈະໄດ້ໄປຝັ່ງໄທ ໄປຊົມນ້ອງໆເບິ່ງເມືອງໄທ ປະເທດໄທ ເພາະນ້ອງໆບໍ່ເຄີຍ ລິງລິງເຄີຍໄປແລ້ວເນາະ ລິງລິງເຄີຍໄປແລ້ວ ແຕ່ວ່າຟ້າໃສຍັງບໍ່ເຄີຍໄປຈັກເທື່ອເນາະ ຟ້າໃສເນາະ. ແມ່ນ. ເຄີຍເຫັນບໍ່ເມືອງໄທ ຢູ່ຄລິບຢູ່ນັ້ນນະ ເຄີຍເຫັນບໍ່? ເຄີຍ. ເຄີຍເຫັນຕອນອາຈານຖ່າຍລົງຄລິບຫັ້ນຕິ? ແມ່ນ. ເປັນແນວໃດ ຢາກໄປບໍ່? ຢາກ. ດຽວຊິໄດ້ໄປ ແຕ່ວ່າບໍ່ໄດ້ໄປໄກເນາະ ໄປຊຽງຂອງເນາະ ເພາະວ່າຊຽງຂອງຕິດກັບຫ້ວຍຊາຍທຸກຄົນ ອຳເພີຊຽງຂອງ ຈັງຫວັດຊຽງລາຍ. ເທື່ອແລ້ວພາຈັນຫ່ວງກັບພາພິມກັບນາງເນາະ ຫຼານຄູອໍໄປທ່ຽວຮອດຊຽງຮາຍຫັ້ນນະທຸກຄົນ. ຄືນ້ອງໆດີໃຈ ທັງໄດ້ທ່ຽວ ໄດ້ກິນ ໄດ້ມ່ວນ ໄດ້ເຄື່ອງມາພ້ອມ ແຕ່ວ່າຟ້າໃສກັບລິງລິງນີ້ຈະໄດ້ໄປກິນ KFC ເນາະ ເຊີໄພຣສ໌ ເພາະວ່າເຂົາເຈົ້າບໍ່ຮູ້ວ່າ KFC ແມ່ນຫຍັງ. ລອງຖາມລິງລິງເບິ່ງ ລິງລິງໜ້າຈະຮູ້. ລອງໂທຫາລິງລິງເບິ່ງຊິຕິດບໍ່ ເພາະວ່າຢູ່ບ້ານນະສັນຍານບໍ່ຄ່ອຍດີເນາະທຸກຄົນ. ຖ້າຄູອໍກັບບ້ານສັນຍານບໍ່ດີ ແຕ່ເຂົາຢູ່ບ້ານນີ້ອາດຈະມີໜ້ອຍໜຶ່ງຫັ້ນນະ ເພາະວ່າເຂົາຢູ່ຕະຫຼອດ ສັນຍານກໍເລີຍຄຸ້ນເຄີຍ. ແມ່ນຫຍັງອັນນີ້? ສະບາຍດີເດີ ໂຊນຈັກເທື່ອບໍ່ຮູ້ ເຮັດແນວໃດ? ຮະ? ອີ່ຫຍັງເກາະ? ສະບາຍດີ. ສະບາຍດີ. ມື້ກີ້ຄືວ່າໄດ້ຍິນວ່າສະບາຍດີຄ່ະ. ບໍ່ແມ່ນຫູຟາດຕິ? ເອົາ ທຸກຄົນນີ້ ລິງລິງ ດຽວ ມັນຄືວ່າບໍ່ ແຈ້ງປານໃດເນາະທຸກຄົນ. ນີ້ ສະບາຍດີເດ້ລູກ ສະບາຍດີ. ນີ້ ປ້າອໍຖ່າຍຄລິບຢູ່ ເຫັນບໍ່? ເຫັນບໍ່? ປ້າອໍຖ່າຍຄລິບຢູ່ ເຫັນນະ? ສະບາຍດີ ສະບາຍດີ ນ້າໆ ເອື້ອຍໆ ອ້າຍໆ ເດ້ ສະບາຍດີລຸງເດ້. ໄດ້ຍິນບໍ່? ສະບາຍດີ. ຄູອໍນີ້ບໍ່ເຫັນ ຕາບໍ່ດີປານໃດ. ເບິ່ງ ລອງສະບາຍດີອີກເທື່ອໜຶ່ງດູ. ເຫັນນະ? ສະບາຍດີ. ຖ້າພາສາໄທວ່າແນວໃດ? ສະຫວັດດີ. ສະຫວັດດີຄ່ະ ຢ່າລືມຄ່ະເດີ. ລອງເວົ້າເບິ່ງ. ສະຫວັດດີຄ່ະ. ສະຫວັດດີຄ່ະ. ບາງເທື່ອກໍເວົ້າ ບາງເທື່ອກໍບໍ່ເວົ້າ. ໂອ້ ເນາະ. ນີ້ ໃຜນີ້? ສະບາຍດີເອື້ອຍເດ້. ສະບາຍດີເອື້ອຍ. ສະບາຍດີ. ອັນນີ້ເອື້ອຍຟ້າໃສເດີເນາະ. ມື້ນີ້ປ້າອໍກັບຟ້າໃສຈະບອກຂ່າວດີໃຫ້ລິງລິງຮູ້ ເຊີໄພຣສ໌. ພຸ້ນ ເພິ່ນເຮັດຫຍັງຮູ້ເນາະ. ເຮົາຈະພາ ມີງົບຈາກຜູ້ໃຫຍ່ໃຈບຸນຝັ່ງໄທ ຈາກຄຸນລຸງທີ່ລິງລິງຢາກລົມນຳ ຢາກລົມນຳມື້ນັ້ນຫັ້ນນະ. ແຕ່ວ່າມື້ນັ້ນບໍ່ແມ່ນລຸງເພິ່ນໂທມາ. ຍັງຈື່ບໍ່ ມື້ນັ້ນລຸງເພິ່ນຝາກຂະໜົມ ຝາກເຄື່ອງໃຫ້ຫັ້ນ ຍັງຈື່ບໍ່? ຈື່ ຈື່. ສະບາຍດີລຸງເພິ່ນແດ່. ສະຫວັດດີຄ່ະ. ສະຫວັດດີຄ່ະຄຸນລຸງ ວ່າຊິ. ໂອ້ ລອງເວົ້າເບິ່ງ. ສະຫວັດດີຄ່ະຄຸນລຸງ. ເອົາ ເວລາຂອບຄຸນຄຸນລຸງເດ້ ທີ່ຝາກຂະໜົມມາໃຫ້ມື້ນັ້ນ. ຂອບຄຸນຄ່ະຄຸນລຸງທີ່ສົ່ງຂະໜົມມາໃຫ້ໜູ. ໂອ້ໂຫ ອັນນີ້ບໍ່ໄດ້ ພຸ້ນ ມັນຫຍັງກັນຢູ່ຫົວຫັ້ນ? ຄືປ້າອໍຍັງບໍ່ຮູ້ເຮັດໄດ໋ຫັ້ນ ລິງລິງຍັງຮູ້ເຮັດ. ຈະບອກຂ່າວດີ ຄືຄຸນລຸງເພິ່ນໃຫ້ງົບໄປທ່ຽວປະເທດໄທອີກແລ້ວ ແລ້ວກໍໃຫ້ໄປກິນ KFC ດີໃຈບໍ່? ດີໃຈ. ດີໃຈ. ຈະໄປບໍ່? ຫື? ສັນຍານ. ຮະ? ຈະໄປບໍ່? ຢາກໄປບໍ່? ຢາກໄປ. ຢາກໄປ. ຮູ້ບໍ່ວ່າຊິໄປນຳໃຜ? ໄປນຳຄູອໍລະດາ. ປາດ ໄປນຳຄູອໍລະດາ ໄປນຳປ້າອໍ. ເອີ້ນມາວີກໍໄດ້ ຖ້າບໍ່ເຄີຍຫັ້ນນະ ເອີ້ນມາວີເໝືອນເດີມກໍໄດ້. ກັບເອື້ອຍຟ້າໃສນີ້ ເອື້ອຍຟ້າໃສກໍຊິໄປນຳ. ໃຫ້ງົບ ບໍ່ແມ່ນແຕ່ໃຫ້ກັບແຕ່ລິງລິງໄດ໋ ມື້ນີ້ຫັ້ນ ຄັ້ງນີ້ຫັ້ນມີຜູ້ໃຫຍ່ໃຈບຸນເນາະ ໃຫ້ງົບຟ້າໃສ ແລ້ວກໍໃຫ້ງົບລິງລິງ ໄປທ່ຽວຝັ່ງໄທເນາະ. ລອງຂອບຄຸນພ້ອມກັນເບິ່ງດູ ຟ້າໃສກັບລິງລິງ ລອງຂອບຄຸນຄຸນລຸງເບິ່ງ. ຂອບຄຸນແນວໃດ? ຂອບຄຸນຄ່ະຄຸນລຸງ. ຂອບຄຸນຄ່ະ. ຂອບຄຸນຄ່ະລຸງ. ບໍ່ຊວນ ເຊີນຄຸນລຸງມາທ່ຽວບ້ານເຮົາເດ້. ຖ້າຄຸນລຸງມີເວລາມາທ່ຽວທີ່ໝູ່ບ້ານເຮົາດ້ວຍນະຄະ. ປາດ ເວົ້າໄທໄດ້ເນາະ. ເວົ້າໄທໄດ້ຫຼາຍກວ່ານີ້ບໍ່? ໄດ້. ໄດ້ໜ້ອຍໜຶ່ງ. ໜ້ອຍໜຶ່ງ. ໄດ້ໜ້ອຍໜຶ່ງ ແຕ່ສຳນຽງ ສຳນຽງຈະອອກສຳນຽງຄືເໝືອນເດີມ. ເອົາ ທຸກຄົນນີ້ ລິງລິງຮູ້ແລ້ວ ລິງລິງ ປ້າອໍຈະຖາມວ່າ ຮູ້ຈັກ KFC ບໍ່? ຄຸນລຸງຈະໃຫ້ໄປກິນ KFC ໃດ໋. ຮະ? ຮູ້ບໍ່? ກິນເບີເກີ. ກິນເບີເກີ. KFC ນະ ຮູ້ຈັກບໍ່ KFC? ຮູ້ຈັກ. ມັນເປັນແນວໃດ KFC? ມັນເປັນ ມັນເປັນ ໄມ່ຮູ້ ໄມ່ຮູ້. ມັນເປັນໄມ່ຮູ້ ໂຫ ທຳທ່າຮູ້ ມັນເປັນໄມ່ຮູ້ ມັນເປັນໄມ່ຮູ້ຄືຍັງໄງ? ຕົກລົງຄືຮູ້ຫຼືບໍ່ຮູ້ວ່າ KFC ແມ່ນຫຍັງ? ຮູ້ແຕ່ໄມ່ຮູ້ ຮູ້ແຕ່ໄມ່ຮູ້ ຕົວມັນ ຮູ້ແຕ່ໄມ່ຮູ້ຕົວມັນເປັນຍັງໄງ ຮູ້ແຕ່ໄມ່ຮູ້ວ່າຕົວມັນເປັນຍັງໄງ ລືມໄປແລ້ວ ຢາກກິນແຮມເບີເກີ ເຄີຍ ຢາກກິນແຮມເບີເກີ ແຮມເບີເກີ ແລ້ວແຮມເບີເກີມັນເປັນແນວໃດ ແຮມເບີເກີຫັ້ນ? ມັນເໝືອນຂະໜົມປັງ ມັນເໝືອນຂະໜົມປັງ ຂະໜົມປັງ ອໍ ແລ້ວຄືວ່າ KFC ຄືບໍ່ຮູ້ຊັ້ນ? ຫື ເຄີຍໄດ້ຍິນບໍ່ KFC? ເຄີຍໄດ້ຍິນເຂົາເວົ້າບໍ່? ໄດ້ຍິນ ເອົ້າ ກໍຕອນເຮົາໄປຊຽງຂອງຫັ້ນເດ້ ເຂົາຂຽນຕິດຫັ້ນວ່າ KFC ຫັ້ນ KFC ແຕ່ບໍ່ໄດ້ກິນ KFC ແຕ່ບໍ່ໄດ້ກິນ ມີແຕ່ປ້າອໍອ່ານໃຫ້ຟັງຊື່ໆ ບໍ່ເຄີຍພາໄປກິນຈັກເທື່ອ ກໍເລີຍບໍ່ຮູ້. ຄຸນເຮັດຫຍັງ? ຫື? ຫວີຜົມ ຫວີຜົມ ອາບນ້ຳແລ້ວ. ປ້າ ບໍ່ອາບນ້ຳເທື່ອປານນີ້. ຕັ້ງໃຈຮຽນເດີ ຊິໄດ້ໄປກິນ ໂດຍ KFC ໄດ໋. ໂດຍ ໂດຍ ພາສາລາວ ພາສາລາວເຮົາວ່າໂດຍ ພາສາໄທດູວ່າແນວໃດ? ຮະ? ພາສາໄທວ່າແນວໃດ? ລືມແລ້ວ ເວົ້າຕະຫຼອດເດ້ ຍັງລືມ. ຄ່ະ ຄ່ະ ອໍ ຄ່ະ ຄ່ະ ໂດຍ ຄ່ະ. ແມ່ ຟ້າໃສ ຟ້າໃສກໍຍັງບໍ່ອາບນ້ຳຕິ? ຍັງ ຍັງບໍ່ອາບນ້ຳເທື່ອ. ໂອ້ໂຫ ສອງເອື້ອຍນ້ອງຄືບໍ່ອາບນ້ຳເທື່ອ. ມື້ນີ້ໄດ້ຍິນຂ່າວດີຊິໄດ້ກິນ KFC ບໍ່ແມ່ນດີໃຈ ຕື່ນເຕັ້ນດີໃຈ ຊິບໍ່ໄດ້ອາບນ້ຳຕິ? ເບິ່ງນີ້ ເຄີຍເຫັນຟ້າໃສແລ້ວບໍ່? ຫື? ບໍ່ ຊິໄດ້ເຫັນຟ້າໃສແລ້ວເນາະ ມາພີ້ແລ້ວກໍ ຜູ້ໃດຊິມາສົ່ງ? ຖ້າບໍ່ມາ ຖ້າມາບໍ່ທັນນີ້ ຈະພາແຕ່ຟ້າໃສໄປສອງຄົນໄດ໋ ປ້າອໍກັບຟ້າໃສຊິໄປສອງຄົນໄດ໋. ຈະໃຫ້ໃຜມາສົ່ງ? ໃຫ້ນາງໄປ. ຖ້າບໍ່ທັນມາ ປ້າອໍກັບຟ້າໃສຈະໄປສອງຄົນໄດ໋. ໂດຍ ໂດຍ ບໍ່ເສຍໃຈຕິ? ບໍ່ເສຍໃຈ. ປາດໂທ້ ຂະໜາດມື້ນັ້ນໄປທ່ຽວຊຽງຮາຍ ປ້າອໍໄປທ່ຽວຊຽງຮາຍ ບໍ່ຊວນໄປຫັ້ນຍັງໄຫ້ ເທື່ອນີ້ໄດ້ງົບແທ້ໆ ທຳທ່າວ່າບໍ່ເສຍໃຈ. ບໍ່ແມ່ນ ບໍ່ໄດ້ໄປ ແຄ່ເອົາເງິນ ຖ້າບໍ່ໄດ້ໄປຊິຖ້າເອົາເງິນ ເອົາສ່ວນແບ່ງທີ່ຄຸນລຸງເອົາໃຫ້ຕິ? ບໍ່ແມ່ນວ່າຢາກລົມຄຸນລຸງ ຖ້າມານີ້ດຽວຈະໂທຫາຄຸນລຸງ ໃຫ້ລົມຄຸນລຸງເດີ ຂອບຄຸນຄຸນລຸງ. ໄດ້ຍິນນະ? ໄດ້ຍິນ ໄດ້ຍິນ ໄດ້ຍິນຄືບໍ່ວ່າໂດຍ ຫຼືວ່າເວົ້າແລ້ວບໍ່ໄດ້ຍິນ? ໂດຍ ເມື່ອກີ້ວ່າໂດຍ ຫຼືວ່າເວົ້າຄ່ະ? ໂດຍ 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 ໂດຍ. ອໍ ຫວີແມ່ນຫຍັງຕະຫຼອດເຂີນຕິ ດີໃຈຕື່ນເຕັ້ນຈົນເຮັດຫຍັງບໍ່ເປັນ ຫວີແຕ່ຜົມຫັ້ນນະ. ຫື ເນາະ ດຽວປ້າອໍຈະປິດກ່ອນເດີ ຈະວາງສາຍກ່ອນເດີ. ມີຫຍັງຢາກເວົ້າອີກ? ຝາກຕິດຕາມລິງລິງແດ່ເດີ ດຽວລິງລິງຈະໄດ້ໄປກິນ KFC ບໍ່ເນາະ? ฝากติดตามหนูด้วยนะคะ เดี๋ยวหนูจะไปที่ไทยไปกิน KFC. ໂອ້ໂຫ ສະບາຍດີ ສະບາຍດີເດ້. ຟ້າວຫວີເທື່ອຜົມ ຄຸນ ບອກຂ່າວລິງໆແລ້ວ ຮູ້ແລ້ວ ບັດນີ້ແມ່ທຳທ່າວ່າບໍ່ເສຍໃຈ ທີ່ແທ້ມັນວ່າຈະເອົາເງິນສ່ວນແບ່ງຈາກຟ້າໃສ. ເຮັດແນວໃດຟ້າໃສ? ເພິ່ນວ່າຈະເອົາ ຖ້າບໍ່ໄດ້ໄປແລ້ວຈະເອົາເງິນວ່າຊັ້ນ. ໂອ້ ຮ້າຍກາດມາກເລີຍລິງໆ ເນາະທຸກຄົນ. ສຳລັບຄລິບນີ້ເນາະ ຄູອໍຈະມີແຕ່ສ່ຳນີ້ວ່າເຊີໄພນ້ອງໆ ແລະ ຢາກຖາມຄວາມຮູ້ສຶກນ້ອງໆ ບໍ່ແມ່ນນ້ອງໆແລ້ວເນາະ ເປັນຫຼານແລ້ວເນາະທຸກຄົນ ເປັນຫຼານ. ຖາມຄວາມຮູ້ສຶກຂອງລູກໆຫຼານໆວ່າ ຮູ້ສຶກແນວໃດທີ່ຈະໄດ້ໄປໄທ? ສຳລັບຟ້າໃສດີໃຈ ຕື່ນເຕັ້ນບໍ່ຟ້າໃສ? ຕື່ນເຕັ້ນ. ຕື່ນເຕັ້ນຕັ້ງແຕ່ມື້ນີ້ ແຕ່ບໍ່ຮູ້ວ່າມື້ໃດຊິໄດ້ໄປ ເພາະວ່າຖ້າໄປຝັ່ງໄທນະທຸກຄົນ ເຮົາຕ້ອງໄດ້ກອກກ່ອນໄປສາມມື້. ມື້ນັ້ນຄູອໍໄປເນາະ ຄູອໍກໍໄດ້ກອກແບບໄທ ທາງຝັ່ງໄທເນາະ ຕມ ຝັ່ງໄທເພິ່ນເຮັດແບບທັນສະໄໝເນາະທຸກຄົນ ຄືກອກເອກະສານທາງໂທລະສັບ ຫຼືວ່າຄອມພິວເຕີເນາະ ສົ່ງ ຫຼືວ່າກອກແລ້ວ ແລ້ວກະແຄັບຈໍ ແລ້ວກະໄປໃຫ້ເຂົາເຈົ້າເບິ່ງລະຫັດ ເຂົາເຈົ້າກະພິມລະຫັດໂຕນັ້ນໃສ່ຄອມເຂົາເຈົ້າ ແລ້ວກະມັນແລ້ວ. ຄືຖ້າວ່າເຮົາເຮັດໄດ້ຫັ້ນນະ ມັນງ່າຍເນາະທຸກຄົນ ກ່ອນທີ່ເຮົາຈະເຂົ້າໄປໄທຫັ້ນ. ສຳລັບຄລິບນີ້ເນາະ ເຮົາຕ້ອງຂອບຄຸນຜູ້ໃຫຍ່ໃຈບຸນທາງຝັ່ງໄທເນາະ. ຂອບຄຸນຄ່ະ. ຂອບຄຸນຄ່ະ ຂອບຄຸນລ່ວງໜ້າທີ່ ດຽວຖ້າມີເວລາ ດຽວຄູອໍຈະພາໄປເນາະທຸກຄົນ. ບາງຄົນກະຄອມເມັນວ່າ ຄູອໍບໍ່ຕອບຄອມເມັນ ບາງຄົນກໍວ່າຟັງຄູອໍເວົ້າບໍ່ແຈ້ງເນາະ ຕ້ອງຂໍໂທດຂໍອະໄພນຳເນາະທຸກຄົນ ເພາະວ່າບາງເທື່ອມັນເປັນສະໄຕແນວນີ້ເນາະ ຄູອໍເປັນຄົນທີ່ເວົ້າແບບນີ້ ສຳນຽງແບບນີ້ຫັ້ນນະ. ຄູອໍພະຍາຍາມປັບປ່ຽນເນາະ ປັບ ແລ້ວກະປ່ຽນ ຖ້າວ່າມັນຍັງຟັງແບບຟັງບໍ່ອອກ ກະຄອມເມັນບອກຄູອໍອີກເນາະ ດຽວຄູອໍກໍຈະລອງປັບປ່ຽນຕົວເອງເນາະ ພະຍາຍາມເນາະ ຄູອໍກໍພະຍາຍາມປັບປ່ຽນ ແລ້ວກະປ່ຽນແປງການສຳນຽງການເວົ້າຢູ່ ພະຍາຍາມປັບປ່ຽນເນາະ ແລ້ວກະຂອບໃຈສຳລັບຄຳແນະນຳ ແລ້ວກະຄອມເມັນ ທຸກໆຄອມເມັນເນາະ ທີ່ໃຫ້ກຳລັງໃຈ. ຄູອໍກັບຟ້າໃສກະຝາກທຸກຄົນເນາະ ກົດຕິດຕາມ ກົດກະດິ່ງແຈ້ງເຕືອນທັງໝົດໃຫ້ຄູອໍແດ່ ເພື່ອຈະບໍ່ໄດ້ພາດຄລິບຕໍ່ໄປ. ຝາກກົດໄລກົດແຊ ເປັນກຳລັງໃຈ ຖ້າລຸ້ນເບິ່ງວ່າເຮົາຊິໄປຝັ່ງໄທແນວໃດເນາະ ຟ້າໃສເນາະ. ຟ້າໃສຕື່ນເຕັ້ນ ຄູອໍກໍຕື່ນເຕັ້ນດີໃຈນຳນ້ອງໆເນາະ. ເຮົາຕ້ອງກ່າວຄຳວ່າ ສະບາຍດີ ສະບາຍດີ ພົບກັນຄລິບໜ້າ ບາຍບາຍ ບາຍບາຍ.